ໃນຄວາມຄິດຂອງນ້ອງນະ ແບບວ່າຄວາມຮັກມັນຕ້ອງຄວບຄູ່ມາກັບແບບວ່າເງິນຄຳບໍ່? ກະແນວໃດກໍໄດ້ ແບບຖ້າຄົນມັກເຮົາຈິງຈັງອີ່ຫຼີ ເຖິງຊິລວຍຫຼືຈົນ ແບບຖ້າເຮົາມັກກະໄປນຳກັນໄດ້ນະ. ໃຊ້ຊີວິດຮ່ວມກັນໄດ້. ສາມາດຕົກລົງກັບນ້ອງເອງໄດ້ເນາະ. ໂດຍ. ໃນຄວາມຄິດ ຖ້າວ່າເຈົ້າແຕ່ງງານກັບໜຸ່ມໄທອະ ໜຸ່ມໄທ ຫຼືວ່າໜຸ່ມຕ່າງປະເທດເນາະ ທີ່ວ່າບໍ່ແມ່ນບ້ານເຮົານີ້ນະເນາະ ຢາກໃຫ້ມາແບບມາແຕ່ງມາຂໍນີ້ໃນແບບສິນສອດຫຼາຍບໍ່? ກະບໍ່ຫຼາຍນະ. ຊິເອົາບໍ່ຫຼາຍ. ເຈົ້າຊິເອົາເທົ່າໃດ ແບບ ເພາະວ່າຖາມເຈົ້າໄດ້ເລີຍເດ້ ບໍ່ສຸດນຳພໍ່ ແຕ່ວ່າກໍຄືເຮົາສາມາດຄຸຍກັນໄດ້. ເຈົ້າຄິດວ່າຈະເອົາຄ່າດອງຫຼາຍບໍ່? ໂດຍ ສະບາຍດີ. ໂດຍ ສະບາຍດີ. ສະບາຍດີນ້ອງຢາດເນາະທຸກຄົນ. ມື້ນີ້ກໍມາຫາເພິ່ນຍາມບ່າຍເນາະ. ແມ່ນ. ຫາກະຕື່ນນອນບໍ່? ແມ່ນ ຫາກະຕື່ນແຕ່ນອນ. ເບິ່ງຊົງກໍຮູ້ແລ້ວເນາະ. ແມ່ນ. ນອນເດິກບໍ່ ແບບວ່າຄືຕາໂຕ? ປົກກະຕິກະ 3 ໂມງ ທີ່ກໍຢາກນອນແຮງກໍປະມານປິດຮ້ານແລ້ວຂຶ້ນໄປນອນເລີຍຫັ້ນນະ. 3 ໂມງ ໝາຍເຖິງ 3 ໂມງຕອນເຊົ້ານີ້ ຕີ 3 ບໍ່? ແມ່ນ ຕີ 3 ຈັ່ງໄດ້ນອນ. ແມ່ນ. ເຮົານອນເດິກຂະໜາດນັ້ນກໍບໍ່ໄດ້ຮູ້ສຶກວ່າຮ່າງກາຍອ່ອນເພຍບໍ່? ກະຊິນແລ້ວຫັ້ນນະ. ອີກຢ່າງເຮົາກໍ ຖ້າເຮົານອນເດິກ ເພາະວ່າເປີດຮ້ານ 3 ໂມງນີ້ 2 ໂມງມື້ນີ້ນະ ເຮົາກໍຕ້ອງແບບມີເວລາພັກຜ່ອນນີ້ກາງເວັນມື້ນີ້ 9 ໂມງ ຫຼືວ່າ 8 10 ໂມງນີ້ນະ ເຮົາມີເວລາພັກຜ່ອນນີ້. ກໍນອນຊ່ວງນັ້ນເອົາເນາະ. ມີແອຄັກແດ່ບໍ່? ບໍ່ໄດ້ ມີແຕ່ພັດລົມ. ຍັງບໍ່ທັນຕິດແອ. ໂດຍ ຫາກພັດລົມນີ້ກໍຖືວ່າເຢັນເຕີບແລ້ວເນາະ. ແມ່ນ. ກິນເຂົ້າກິນນ້ຳຢູ່ບໍ່ແຕ່ລະມື້ແຕ່ລະວັນ? ຍັງບໍ່ໄດ້ກິນເຂົ້າເລີຍ. ປົກກະຕິເຮົາຢູ່ແບບນີ້ເຮົາກໍຊິນແລ້ວ ກໍເຂົ້າກໍປະມານ ເອົາງ່າຍໆກໍກິນຄາບດຽວຫັ້ນນະ. ຄັນຖາມວ່າເພິ່ນບໍ່ໃຫ້ກິນບໍ່ ຫຼືຈັ່ງໃດ ກະເພິ່ນໃຫ້ກິນນະ ເຮົາຢາກປານໃດກໍເຮົາລົງມາເຮັດກິນ ແຕ່ວ່າເຮົາເຄີຍຊິນກັບຢູ່ແບບນັ້ນແຫຼະຫັ້ນນະ. ເຮົາບໍ່ຄິດຢາກເອງ. ແມ່ນ. ນອນ ຢາກນອນຫຼາຍກວ່າ. ຕອນເຊົ້ານີ້ກໍຄືຈະບໍ່ລຸກຂຶ້ນມາກິນເລີຍ ລຸກເທື່ອດຽວ. ແມ່ນ. ຫາກຢູ່ໄດ້ເນາະ ເຮົາຊິນແລ້ວແມ່ນບໍ່? ໂດຍ. ມື້ນີ້ກໍເປີດຮ້ານປົກກະຕິບໍ່ ຫຼືວ່າປິດກ່ອນ? ມື້ນີ້ໜ້າຈະບໍ່ໄດ້ເປີດ ຫຼືວ່າເປີດ ຍັງບໍ່ຮູ້ນຳເພິ່ນເລີຍ. ກໍຄືເຫັນທາງນ້ອງເພິ່ນກັບນ້ອງແອນນາເນາະ ອອກຢູທູບວ່າຊັ້ນເນາະ FC ເພິ່ນກະເຫັນຫຼາຍຢູ່ເນາະ FC ຝັ່ງໄທ. ຄືມື້ນັ້ນເພິ່ນມາຕັ້ງມາຫຼິ້ນນຳເຈົ້າເລີຍບໍ່ ຫຼືວ່າແນວໃດ? ມື້ນັ້ນເນາະ ມັນຈະເປັນ FC ຂອງເອື້ອຍກັບໝູ່ເຮົາທີ່ເຮັດງານໃນນີ້ຫັ້ນນະ ແອນນາຫັ້ນນະ. ເພິ່ນແບບ ເພິ່ນມາຫານວນຕາ ແຕ່ວ່າເອື້ອຍນວນຕາລາວບໍ່ຢູ່ເດ້ ເຮົາກໍເລີຍຈຳເປັນຕ້ອງຮັບແທນເພິ່ນຫັ້ນນະ. ໂດຍ ຕັ້ງໃຈມາຫາອັນສາວນວນຕາ. ແມ່ນ. ແຕ່ວ່າເອື້ອຍເພິ່ນບໍ່ຢູ່ ເອື້ອຍເພິ່ນໄປວຽກຫັ້ນນະ. ໂດຍ ກໍເລີຍຮັບແຂກກ່ອນເນາະ. ແມ່ນ. ຢ້ານວ່ານັດກັນຈົບເຈື່ອ ເພິ່ນມາແບບເຊີໄພຣສ໌ເລີຍບໍ່? ແມ່ນ ເພິ່ນມາແບບບໍ່ໄດ້ຕັ້ງໂຕເລີຍຫັ້ນນະ. ເຫັນແລກໆນີ້ເປັນແນວໃດ ຕື່ນເຕັ້ນຢູ່ບໍ່? ກະບໍ່ປານໃດ. ກະຕື່ນເຕັ້ນແດ່ ເພາະວ່າມັນກະບໍ່ມີໃຜມາຫາແບບ ນອກຈາກຄົນຮູ້ຈັກນີ້ນະ ແຕ່ອັນນີ້ເພິ່ນເປັນຄົນຜູ້ໃຫຍ່ຫັ້ນນະ. ເພິ່ນມາຢ້ຽມມາຢາມກະດີໃຈຫັ້ນນະ. ເພິ່ນເປັນຢູທູບເບີຝັ່ງໄທເນາະ. ໂດຍ. ຢູ່ໆ ແລ້ວມີຄົນແປກໜ້າມາຫາວ່າຊັ້ນເນາະ. ແມ່ນ. ຊິຕື່ນເຕັ້ນແດ່ຈັກໜ້ອຍ. ແມ່ນ. ຫາກະຖືວ່າໂອເຄເລີຍເນາະ ເບິ່ງການເວົ້າການຈາກັບເພິ່ນນີ້ກະຖືວ່າ ໂອ້ ສຸດຍອດ ຮັບແຂກໄດ້ດີ. ມື້ນັ້ນເພິ່ນວ່າອຸດໜູນຊ່ອຍບໍ່? ບໍ່ ເພິ່ນມານັ່ງແວ່ມາຫຼິ້ນເອື້ອຍນວນຕານີ້ ແຕ່ເອື້ອຍນວນຕາລາວບໍ່ຢູ່ນະ ມື້ນີ້ນະ. ອໍ ກໍເລີຍກະຊວນເພິ່ນຄຸຍນີ້ນະ ເພິ່ນກໍຊື້ໝາກມ່ວງມາຝາກ ໝາກມ່ວງຢູ່ໄທຫັ້ນນະ. ແລ້ວເພິ່ນກໍກັບບໍ່ບັດນີ້? ແມ່ນ. ບໍ່ໄດ້ຢູ່ດົນຊ້ຳເນາະ. ໂດຍ. ຢ້ານວ່າມາຫຼິ້ນມາຫຍັງ ມາຈິບເບຍເບົາໆ ບໍ່ໄດ້ຊວນເພິ່ນຈິບເບຍບໍ່ຊະ? ກະຊວນຢູ່ ແຕ່ເພິ່ນວ່າກິນເຂົ້າມາແຕ່ທາງອື່ນນະຫັ້ນນະ ເຮົາກະ ກະເຂົ້າໃຈຫັ້ນນະ ແຕ່ເຮົາກະບໍ່ເປັນຫຍັງຫັ້ນນະ. ໂດຍ ໄດ້ມາຫາເຮົາແບບມາຫຼິ້ນ ຫຼືວ່າມາຢ້ຽມຢາມກະດີໃຈແລ້ວ. ຄະແນນເພິ່ນມາຢ້ຽມກໍຮູ້ສຶກດີແລ້ວເນາະ. ໂດຍ. ໂດຍ ເປັນແນວໃດ ສ່ວນໂຕຂອງນ້ອງເອງເນາະ ກະມີຄົນເຂົ້າມາເພີ່ມເລື້ອຍໆຢູ່ບໍ່? ກະມີຄົນຄຸຍຢູ່ຫັ້ນນະ. ກໍໄດ້ຕອບແຊັດເພິ່ນຢູ່ບໍ່ນ້ອງລະ? ກະຕອບແດ່ຕອບບໍ່ແດ່ ເພິ່ນກໍຊິພິມມາ ແບບບໍ່ຢາກຄຸຍບໍ່ ຫຼືຈັ່ງໃດ. ທາງນ້ອງເອງກໍບໍ່ແມ່ນວ່າບໍ່ຢາກຄຸຍ ແຕ່ວ່າທາງນ້ອງເຮັດງານຫັ້ນນະ ເອົາງ່າຍໆກະບໍ່ຄ່ອຍມີເວລາ. ຄັນຖາມວ່າມີເວລາຢູ່ບໍ່ ກະມີ ແຕ່ວ່າເຮົາບໍ່ຄ່ອຍສູ້ໄດ້ຈັບໂທລະສັບ. ເຮັດແນວໃດຊິພັດທະນາບັດນີ້ເນາະ? ບັດມີເວລາກະເຮັດແນວນັ້ນແນວນີ້ ເຮັດຕະຫຼອດນະເນາະ ເຮັດປະຈອກປະແຈກເນາະ. ແມ່ນ ເຮົາຢູ່ນຳເພິ່ນ ບໍ່ພໍຊິໄດ້ຄຸຍແບບຍາວເລີຍເນາະ ບໍ່ໄດ້ແບບນັ້ນ. ແມ່ນ. ນັ້ນແຫຼະ ເພິ່ນກໍຖາມວ່າຊິພັດທະນາແບບໃດ ໃນເມື່ອນ້ອງແບບວ່າບໍ່ຄ່ອຍມີເວລາໃຫ້ເພິ່ນນະ ບໍ່ໄດ້ເວົ້າ ບໍ່ໄດ້ຫຍັງຄຸຍກັນຫຼາຍປະມານນີ້. ອໍ. ນ້ອງຫຼ້າຄິດວ່າມັນຊິພັດທະນາໄປໄດ້ຢູ່ບໍ່? ອັນນີ້ຖ້າຂະໜາດນ້ອງຢູ່ນີ້ແລ້ວ ຍັງ ເອົາງ່າຍໆ ກໍຄັນຖາມວ່າມີເວລາບໍ່ ມີ ແຕ່ວ່າເຮົາບໍ່ຄ່ອຍສູ້ໄດ້ຫຼິ້ນໂທລະສັບຫັ້ນນະ. ມີເວລາເຮົາກໍຊິໄດ້ແຊັດຫາເພິ່ນແດ່ຫັ້ນນະ. ຖ້າລົງໄທບໍ່ຮູ້ວ່າຊິມີເວລາຫຼິ້ນບໍ່ແບບນີ້ນະ ເພາະປົກກະຕິຖ້າເຮັດງານຮ້ານອາຫານແມ່ນບໍ່ ມັນກໍຊິແບບ ໄປເຮັດກາງຄືນມັນຊິບໍ່ມີເວລາເລີຍນະ ຕາມທີ່ນ້ອງເຄີຍເຮັດງານຮ້ານອາຫານຢູ່ໄທມາ. ແຕ່ເກົ່າເຮັດກາງຄືນບໍ່ ອັນທີ່ວ່າເຮົາໄປເຮັດຝັ່ງໄທ? ແມ່ນ ເຂົ້າງານ 3 ໂມງ ຈົນຮອດຢ່າງເລີກໄວກະ 6 ໂມງເຊົ້າ. ກໍລູກຄ້າຫຼາຍກໍ 7-8 ໂມງເຊົ້າກະ ມັນກະຊິບໍ່ມີເວລາ ກາງຄືນເຮົາກໍຊິຢືນຮັບແຂກຢູ່ໜ້າຮ້ານນີ້ນະ. ສຳລັບ FC ທີ່ເພິ່ນແບບວ່າ ພ້ອມທີ່ຈະຈິງຈັງກັບນ້ອງຫັ້ນນະ ທາງເອື້ອຍກໍບໍ່ຮູ້ຊິບອກເພິ່ນແນວໃດເນາະ ເພິ່ນປະມານແບບວ່າເພິ່ນຢາກຈິງຈັງກັບນ້ອງ ຢາກໃຊ້ຊີວິດຄູ່ນຳຫັ້ນນະ. ນ້ອງຫຼ້າພ້ອມແລ້ວບໍ່? ເອົາຕົງໆ ຕອນນີ້ນີ້ພ້ອມ? ພ້ອມແລ້ວ. ອີ່ຫຼີບໍ່? ພ້ອມອີ່ຫຼີເລີຍນະ. ເຈົ້າພ້ອມທີ່ຈະໃຫ້ເພິ່ນມາໝັ້ນມາໝາຍມາຂໍມາແຕ່ງເລີຍບໍ່? ພ້ອມ ເພາະວ່າເຮົາກໍຢາກໄດ້ຄົນຫາຄົນສ້າງຫັ້ນນະ ຄົນໜຶ່ງ ແບບຄືເຮົາຫານີ້ມັນ ເອົາງ່າຍໆ ກໍບໍ່ຄືສອງຄົນຫັ້ນນະ. ເພາະວ່າມີເນາະ ມີແທ້ຄົນທີ່ວ່າເພິ່ນຢາກໄດ້ນ້ອງອີ່ຫຼີເນາະ. ອໍ. ແລະບໍ່ຮູ້ວ່ານ້ອງຊິພ້ອມເລີຍບໍ່ ຫຼືວ່າຍັງຢາກຫາເງິນຫາຄຳ ຢາກໃຊ້ຊີວິດໂສດຢູ່? ກະອັນນີ້ເດ້ ຖ້າເຈີກະເອົາ ຖ້າຍັງບໍ່ເຈີຄົນທີ່ໃຊ່ກະບໍ່ເປັນຫຍັງ ກະຫາຕໍ່ໄປຫັ້ນນະ ໂສດຕໍ່ໄປແບບນີ້. ບໍ່ລີບບໍ່ຮ້ອນເນາະ. ກະບໍ່ລີບບໍ່ຮ້ອນ ໄດ້ກະເອົາ ບໍ່ໄດ້ກະບໍ່ລີບຫັ້ນນະ. ໂດຍ ໄດ້ກະເອົາ ບໍ່ໄດ້ກະຫາຕໍ່ໄປ. ແມ່ນ. ແລະມີຜູ້ບ່າວເພິ່ນຖາມມາຢູ່ບໍ່ ກ່ຽວກັບແບບວ່າ ຖ້າເພິ່ນມາແຕ່ງມາຂໍນີ້ ຮີດຄອງປະເພນີເຮົາມັນຫຼາຍບໍ່? ກະບໍ່ມີນະ. ເພິ່ນຍັງບໍ່ທັນເວົ້າໄປນັ້ນ ມີແຕ່ຖາມວ່າເຮັດງານຫຍັງແບບນີ້ ແລ້ວກໍແບບຄືບໍ່ມີເວລາຄຸຍແບບນີ້ນະ. ຮີດຄອງປະເພນີຢູ່ບ້ານນີ້ເປັນລາວທຳມະດາ ຫຼືວ່າລາວເທິງ ຫຼືວ່າເປັນສາວຜູ້ໄທ? ໃຜອະ? ໝາຍເຖິງຮີດຂອງນ້ອງເອງ. ກະ ລາວທຳມະດາບໍ່ ຫຼື ກະທຳມະດານີ້ແຫຼະ ແຕ່ທຳມະດາບ້ານເຮົາ ເອົາກັບບ້ານເຈົ້ານີ້ແຫຼະ. ອໍ ມີເງິນມີຄຳປົກກະຕິເນາະ. ແມ່ນ. ຫຼືວ່າມີຄວາຍບໍ່? ບໍ່ມີເດ້. ໃນໃຈນີ້ຢາກໃຫ້ເພິ່ນ ຖ້າວ່າເພິ່ນຊິເອົາເຮົາແທ້ໆນີ້ ຢາກໃຫ້ເພິ່ນແຕ່ງເລີຍບໍ່ ຫຼືວ່າໃຫ້ເພິ່ນຂໍກ່ອນ? ອັນນີ້ເພິ່ນຢາກເບິ່ງແບບ ຢາກເອົາເຮົາໄປຢູ່ນຳກັນ ແບບວ່າຄັນໝັ້ນໃຈ ຫຼືເຮົາໝັ້ນໃຈໃນໂຕເຂົາ ກໍເຮົາກໍຊິໄປເບິ່ງກ່ອນ ຫຼືຊິແບບມາແຕ່ງເຮົາໄປຢູ່ນຳເລີຍກໍໄປຫັ້ນນະ. ເພິ່ນຕ້ອງເຮັດປະມານໃດ ເຮົາຈັ່ງຊິໝັ້ນໃຈໃນໂຕເພິ່ນ ແລ້ວກໍຈັ່ງຊິໄປຢູ່ນຳເພິ່ນ? ກໍຊິແບບປະມານ ແບບເອົາງ່າຍໆ ກໍຄືມັກໃນໂຕເຮົາ ແລ້ວສອງມາແບບເຮົາບໍ່ມັກຄົນທີ່ວ່າຫຼອກແບບນີ້ນະ ຕົວະມາຕົວະມາອັນນັ້ນ ເຮົາບໍ່ມັກ ຄັນມັກກໍຄືຈິງຈັງນະ. ຄືມັກຄົນຈິງຈັງ ໃສ່ໃຈ. ແມ່ນ. ຕົວະຫຼອກນີ້ເຄີຍລະບໍ່ ຫຼືວ່າໃດ? ກະເຄີຍ ເຂົາຕົວະໄປນີ້ນະ. ຕັ້ງແຕ່ເປີດໃຈມານີ້ກະເຄີຍພໍ້ຢູ່ບໍ່ ອະໄລແບບນັ້ນ? ກະແບບເພິ່ນຕົວະ ແລ້ວເພິ່ນເວົ້າບໍ່ຈິງ ເພິ່ນເວົ້າ ແມ່ນ ກໍເພິ່ນຊິເວົ້າວ່າ ສາວລາວແບບບໍ່ຈິງຈັງ ຕົວະແບບນີ້ນະ ເຮົາກໍພູດວ່າ ຖ້າຄົນລາວຕົວະແບບນີ້ນະ ກະ ພີ່ກໍລອງຄິດເບິ່ງວ່າ ຄົນລາວມັນຊິມີຈັກຄົນທີ່ຈິງໃຈກັບພີ່ແບບນີ້ນະ ແຕ່ມັນກໍຊິບໍ່ແມ່ນຄູ່ຄົນທີ່ວ່າເຂົາຊິເຂົ້າໄປຕົວະອ້າຍຫັ້ນນະ. ມັນກໍຊິມີຄົນຈິງຈັງ ຄົນບໍ່ຈິງຈັງນັ້ນແຫຼະ. ກໍມີ FC ມາລະບາຍໃຫ້ຟັງ ນ້ອງຫຼ້າກໍປອບໃຈເພິ່ນ. ແມ່ນ ກະເພິ່ນກໍພິມມາໃນນີ້ແຫຼະເນາະ ເພິ່ນວ່າ ສາວລາວແບບບໍ່ຈິງຈັງ ຢ້ານເຮົາຫຼອກຈັ່ງຊັ້ນຊີ້ ເຮົາກໍບອກວ່າ ຖ້າເຮົາບໍ່ມັກ ຫຼືຈັ່ງໃດ ເຮົາຊິບໍ່ຄຸຍ ກໍຄຸຍ ກໍເຮົາກໍຊິຄຸຍມື້ໜຶ່ງສອງມື້ ເຮົາກໍ ຖ້າເພິ່ນອັນນັ້ນກໍຊິແບບບໍ່ເປັນຫຍັງຫັ້ນນະ ເຮົາກໍຊິບໍ່ລົບກວນເພິ່ນຍ້ອນຫຍັງ ກໍຊິບໍ່ເຂົ້າໄປເສຍຄວາມຮູ້ສຶກຂອງລາວຫັ້ນນະ. ຄືຖ້າເຂົ້າມາແລ້ວກໍເວົ້າປະມານນັ້ນແຫຼະ ທາງເຈົ້າກໍບໍ່ຢາກເຂົ້າໄປອີກເນາະ. ແມ່ນ ຖ້າເວົ້າມາປະມານວ່າ ພີ່ກົວໜູໂດນ ອັນຫຍັງວະ ພີ່ ກົວໂດນຫຼອກ ກົວໂດນຫຼອກເນີ້ຍ ສາວລາວຫຼອກພີ່ມາເຍອະ ອໍ ໜູກໍໄມ່ຮູ້ວ່າຈະພູດອະໄລ ໜູກໍໄມ່ເປັນໄລ. ບາງທີໜູອາດຈະເປັນເໝືອນເຂົາກໍໄດ້. ແຕ່ວ່າໃນໃຈນີ້ກໍພູດວ່າ ຄົນລາວເນາະ ມັນໄມ່ໃຊ່ວ່າທຸກຄົນເຂົາຈະເຂົ້າໄປຫຼອກ. ມັນກໍເປັນນຳຄົນບາງຄົນນະ. ຄືເຂົ້າມາແລກໆ ກໍແບບທໍ້ແລ້ວເນາະ ແບບບໍ່ຮູ້ວ່າຊິເຮັດແນວໃດໃຫ້ເພິ່ນໄວ້ໃຈ ຫຼືວ່າເຊື່ອໃຈ. ແມ່ນ ນັ້ນແຫຼະ. ເພາະວ່າເພິ່ນເຂົ້າມາແລ້ວເພິ່ນກໍສ້າງກຳແພງນ້ອຍໆໄວ້ແລ້ວເດ້ເນາະ. ຢ້ານສາວລາວຫຼອກເດ້ຂັ້ນແລກ. ບັດທີນີ້ເຮົາຊິເຮັດຫຍັງ ຊິເວົ້າຫຍັງກໍຮູ້ສຶກວ່າຢ້ານໄປເບິດ ຢ້ານບໍ່ຖືກໃຈເພິ່ນ ຢ້ານວ່າເຮົານີ້ໄປຕົວະໄປຕົ້ມເພິ່ນ. ແມ່ນ ນັ້ນແຫຼະ. ເຮົາກໍບໍ່ຮູ້ວ່າເຮົາຊິຄຸຍແນວໃດບັດນີ້ ເພິ່ນຢ້ານເຮົາຕົວະເຮົາຕົ້ມເດ້. ເຮົາກໍບໍ່ຮູ້ເດ້ ເຮົາກໍ ໄມ່ເປັນໄລຄ່ະພີ່ ໜູເຂົ້າໃຈ. ແລ້ວເພິ່ນກໍເຂົ້າໃຈເຈົ້າບໍ່ເລີຍ ເຈົ້າເວົ້າແບບນັ້ນ? ກໍເຂົ້າໃຈນັ້ນແຫຼະພີ່ ເຮົາພູດຈ້ະ. ຫາກດຽວນີ້ເພິ່ນກໍຍັງຄຸຍກັບເຈົ້າຢູ່ບໍ່ ຫຼືວ່າເພິ່ນກໍໄປແລ້ວ? ກະແຊັດມາຢູ່ ງຽບ ງຽບ ງຽບເລີຍ ນີ້ນັ້ນ ໜູກໍໄມ່ຢາກເຂົ້າໄປລົບກວນ ລົບກວນກໍຄືໄມ່ຢາກໃຫ້ພີ່ເສຍຄວາມຮູ້ສຶກຢ່າງເງຍ. ຖ້າຄິດວ່າສາວລາວຈະເຂົ້າໄປຫຼອກ ໄປຕົວະໄປຕົ້ມຢ່າງເງຍ. ຄືນ້ອງຫຼ້ານີ້ເປັນສາວລາວທີ່ວ່າສາມາດແຕ່ງໄປຢູ່ເຮືອນໄດ້ເນາະ. ແມ່ນ. ໄປຢູ່ນຳຜົວໄດ້ຫັ້ນນະ ຢູ່ເຮືອນປູ່ເຮືອນຍ່າໄດ້ແມ່ນບໍ່? ໂດຍ. ຫຼືວ່າຕອນນີ້ຈິດໃຈປ່ຽນແລ້ວບໍ່? ກະບໍ່ໄດ້ປ່ຽນໃດ ຈັ່ງໃດກໍໄດ້ອັນນີ້ນະ. ແບບເອົາຄືກັນ ແຟນຫຼືວ່າຜົວ ຖ້າມີຄົນຈິງໃຈ ຖ້າມີຄົນມັກເຮົາອີ່ຫຼີ ເຮົາກະພ້ອມ ຖ້າເຮົາບໍ່ມີກະ ເຮົາກະຖ້າອີກຕໍ່ໄປ ແລ້ວກະຫາເງິນແບບນີ້ນະ ສ້າງຕົວເອງ ແຕ່ບໍ່ຮູ້ວ່າມື້ໃດລວຍ ຫາໄປຕະຫຼອດ. ໂດຍ. ເຖິງມັນຊິໜ້ອຍກະຫາ ຢ່າງໜ້ອຍເຮົາກະລ້ຽງຕົວເອງນະ ແບບເອົາງ່າຍໆ ຄືເຮົາມາຢູ່ນີ້ກະເງິນເດືອນແຄ່ 2500 ເອົາງ່າຍໆ ຄ່ະ ໄປຊື້ຢູ່ໄທກະບໍ່ພໍຮອດມື້ຊ້ຳ 2500 ນີ້ກະເບິດລະ. ຫາກບືນໄປ. ແຕ່ເຮົາກໍຫາຕໍ່ໄປ ບືນຕໍ່ໄປນີ້ແຫຼະ. ຢ່າງໜ້ອຍໆກໍຮູ້ສຶກດີທີ່ວ່າຫາມາໄດ້ດ້ວຍຕົວເອງບໍ? ແມ່ນ. ເຖິງແມ່ນເຮົາຊິບໍ່ໄດ້ສົ່ງໃຫ້ພໍ່ໃຫ້ແມ່ ຫຼືເຮົາກໍ ຢ່າງໜ້ອຍເຮົາກໍກຸ້ມຕົວເອງ ລ້ຽງຕົວເອງຫັ້ນນະ ນີ້. ໃນຄວາມຄິດຂອງນ້ອງນະ ແບບວ່າຄວາມຮັກມັນຕ້ອງຄວບຄູ່ມາກັບແບບວ່າເງິນຄຳບໍ? ກະແນວໃດກໍໄດ້ ແບບຖ້າຄົນມັກເຮົາຈິງຈັງອີ່ຫຼີ ເຊິ່ງຊິລວຍຫຼືຈົນ ແບບຖ້າເຮົາມັກກະໄປນຳກັນໄດ້ນະ. ໃຊ້ຊີວິດຮ່ວມກັນໄດ້. ເຮົາກໍເບິ່ງບໍ່ອອກເນາະ. ແມ່ນ. ເຮົາກໍເບິ່ງເພິ່ນບໍ່ອອກນະ ເອົາງ່າຍໆ. ບາງທີເພິ່ນມີເງິນມີຄຳ ແລ້ວເພິ່ນແຕ່ງເອົາເຮົາໄປຢູ່ນຳ ບັດມື້ໜ້າມື້ໃນ ເພິ່ນອາດຈະແຕ່ງເອົາຄົນອື່ນໄປຢູ່ນຳອີກ ຄິດຢູ່ບໍ່? ກະ ຖ້າໃນມື້ນັ້ນທີ່ວ່າເຂົາບໍ່ຮັກເຮົາແລ້ວ ເຮົາກໍຕ້ອງອອກມາເດ້ ເຮົາກໍບໍ່ມີຫຍັງຊິໄປເຮັດໃຫ້ເພິ່ນຮັກເຮົາຕໍ່ໄປຫັ້ນນະ. ເຈົ້າກໍຄິດແບບ ຄິດຫຼາຍຢູ່ເນາະ. ສະແດງວ່າຄິດຫຼາຍຢູ່ເລື່ອງນີ້ກັນເນາະ. ການທີ່ຈະເລືອກເອົາໃຜມາເປັນຄູ່ຊີວິດເຮົານີ້ ໜຶ່ງນີ້ຕ້ອງເບິ່ງຫຍັງຂອງເພິ່ນບໍ່? ແລກໆເລີຍເຈົ້າເບິ່ງຫຍັງ? ຄືສົມມຸດຜູ້ບ່າວມາຈີບນີ້ນະ ເຈົ້າເບິ່ງຈາກໃສ ເຈົ້າຈັ່ງຊິຮູ້? ເບິ່ງຄວາມແບບຈິງໃຈ ຖ້າສົມມຸດແບບຕົກລົງກັນແລ້ວ ເຮົາແບບໄປຢູ່ນຳເຂົາ ແບບບໍ່ໄດ້ເປັນການແບບອີ່ຫຍັງແບບນີ້ນະ ໄປຢູ່ແລ້ວຖືກຕີຖືກຕົ້ມແບບນີ້ ເຮົາກະບໍ່ໂອເຄຄືກັນແບບນີ້ນະ. ຢ້ານແຕ່ໂຕນີ້ ຖ້າສົມມຸດວ່າຕົກລົງກັນແລ້ວ ບາງທີໃຫ້ເຮົາລົງໄປຫານີ້ນະ ຫາຢູ່ໄທ ໄປແລ້ວບັດບໍ່ໄດ້ຄືສິ່ງທີ່ຄິດຫັ້ນເດ ເຮົາບັດແຮ່ງເປັນຜູ້ຍິງຕົວຄົນດຽວຫັ້ນນະ ແບບບໍ່ມີເພິ່ງພາອາໄສຢູ່ໃສເລີຍ. ສັງເກດວ່າເຂົາຈິງຈັງສ່ຳໃດຊີ້ບໍ່? ແມ່ນ. ເຂົາເວົ້າແລ້ວ ແລ້ວເຂົາເຮັດໄດ້ບໍ່? ເຮັດຕາມທີ່ວ່າເຂົາບອກໄດ້ບໍ່ຊີ້? ສັງເກດຈາກຫັ້ນບໍ່? ແມ່ນ ແບບນີ້ນະ. ຖ້າໄປແລ້ວຖືກໂດນຫຼອກຫຼືຈັ່ງໃດ ແບບຢູ່ໄທຫັ້ນນະ ເອົາງ່າຍ ເຮົາຊິຫັນໄປຫາຜູ້ໃດ? ມັນບໍ່ມີເລີຍ. ແລ້ວເຮົາຕົວຄົນດຽວເດ້. ໂດຍ. ຢ້ານແຕ່ແບບນີ້ ຖ້າຄົນໃດທີ່ເຂົ້າມາແລ້ວຈິງຈັງ ແບບສາມາດແບບໃຫ້ເຮົາລົງໄປຫາບໍ່ນີ້ນະ ຖ້າສົມມຸດເຮົາລົງໄປຫາແລ້ວ ແບບຫຼອກຈັ່ງຊັ້ນຈັ່ງຊີ້ ມັນກໍບໍ່ໂອເຄ. ຖ້າລົງໄປຫາຈິງຈັງ ຫຼືວ່າຈັ່ງໃດກໍຢາກໃຫ້ເຮົາຢູ່ນຳກໍໄດ້ ແຕ່ໃນຈິງໆ ກໍຢາກໃຫ້ອ້າຍໆຫັ້ນນະ ຂຶ້ນມາຫາຫຼິ້ນກໍໄດ້ແບບນີ້ ຂຶ້ນມາຫາຢູ່ມຸກດາຫານກໍໄດ້ ຄືຊ່ວງສົງການກໍຊິຮອດແລ້ວຫັ້ນນະ. ໂດຍ. ຖ້າວ່າຜູ້ໃດຢາກມາຫາກະ ມາໄດ້ບໍ່? ມາໄດ້ ຮ້ານເຮົາ ເຮົາຊິຫຼິ້ນຢູ່ຮ້ານນີ້ເດ້ ໜ້າຮ້ານ. ຊັ້ນບໍ່ຊະ? ແມ່ນ. ຢ້ານວ່າຊິໄປຫຼິ້ນສອງຕໍ່ສອງ ບໍ່ໄປບໍ່? ໄດ້ ຊິມາຫາ ຫຼືວ່າຈັ່ງໃດ ຊິມາຫາທາງຮ້ານກໍຍິນດີຕ້ອນຮັບນະ. ບາງຄົນເພິ່ນບໍ່ຢາກມາ ແບບວ່າມາຮ້ານມາຫຍັງເນາະ ຢາກພາເຮົາໄປຫຼິ້ນສ່ວນໂຕຈັ່ງຊີ້ນະ ຄິດວ່າຊິໄປນຳເພິ່ນຢູ່ບໍ່? ໄປໄດ້. ຖ້າເຮົາຕົກລົງກັນດີໆ ເອົາງ່າຍໆ ກໍຕົກລົງກັນຮຽບຮ້ອຍ. ຕົກລົງແບບໃດ? ເອົາໝູ່ໄປນຳຊີ້ບໍ່? ແມ່ນ. ໂດຍ ກໍຄືໄປຫຼິ້ນສ່ວນໂຕກໍໄດ້. ແມ່ນ ເຮົາແບບເຮົາເຫັນກັນແຫຼະ ຄັ້ງແລກຫັ້ນເນາະ. ເຮົາກໍຕ້ອງແບບມີອີ່ຫຍັງໝູ່ໄປນຳແດ່ຫັ້ນນະ ຫຼືວ່າເອື້ອຍກໍໄດ້. ຄິດຢ້ານເຂົາຕົວະບໍ່ ຫຼືວ່າແນວໃດ? ແມ່ນ ຢ້ານເຂົາຕົວະ. ຄັ້ງແລກເດ້ເນາະ ບໍ່ຮູ້ວ່າເພິ່ນມາແບບໃດແມ່ນບໍ່? ແມ່ນ. ແຕ່ກໍຍັງດີທີ່ວ່າເຈົ້າກໍຕ້ອນຮັບເພິ່ນເນາະ ບໍ່ວ່າຊິເປັນໃຜກໍຕາມບໍ່ ເຈົ້າຕ້ອນຮັບເບິດເລີຍບໍ່? ແມ່ນ ໃຜກໍຕາມ ເຮົາ ຄັນມາຮ້ານເຮົາບໍ່ ຫຼືວ່າຊິນັດເຮົາໄປເຈີຢູ່ບ່ອນຫັ້ນບ່ອນນີ້ ເຮົາກໍຍິນດີຕ້ອນຮັບໄປນີ້ນະ. ໄປໄດ້ເນາະ. ໄປໄດ້ ໄປໄດ້ ຫຼືວ່າເພິ່ນຊິມາຫາກໍມາໄດ້. ໂອ້ ເຈົ້າຄືໃຈດີໃຈກວ້າງແທ້. ຄິດແບບກວ້າງໆໄວ້ເລີຍເນາະ ອັນນີ້. ແມ່ນ. ແລະສຳລັບຄົນທີ່ຊິມາແຕ່ງມາຂໍເຮົານີ້ນະຮະ ຕ້ອງທຳຄວາມຮູ້ຈັກກັນດົນບໍ່ ເຈົ້າຈັ່ງຊິໝັ້ນໃຈໃນໂຕເພິ່ນ ແລະໃຫ້ເພິ່ນມາຂໍໄດ້? ກະ ເຮົາເປັນຄົນທີ່ວ່າ ເອົາງ່າຍໆ ກໍຄືຄັນມັກໃຜກໍມັກງ່າຍຫັ້ນນະ. ມັກງ່າຍ. ແມ່ນ ກໍຄືຊິບໍ່ດົນດອກ ເອົາງ່າຍໆ ຖ້າວ່າເພິ່ນຈິງຈັງຢາກໃຫ້ເຮົາໄປຢູ່ນຳ ຫຼືວ່າຈັ່ງໃດນີ້ນະ. ຖ້າເພິ່ນຈະມາຂໍມາແຕ່ງເອົານີ້ ແມ່ນ ເວົ້າກັບນ້ອງກໍໄດ້ບໍ່ ຫຼືວ່າຕ້ອງເວົ້າກັບໃຜ? ເວົ້າກັບເຮົາກ່ອນກໍໄດ້ແບບນີ້ນະ ວ່າ ຫຼືຈັ່ງໃດ ແບບມັກເຮົາ ຢາກເອົາເຮົາໄປຢູ່ນຳກໍໄດ້ແບບນີ້ນະ ຕ້ອງມາເຄຍ ເວົ້າມາຄຸຍກັບເຮົາໄດ້. ເລື່ອງຄ່າດອງນີ້ຄືຕົກລົງກັບນ້ອງເອງໄດ້ບໍ່? ໄດ້ ເຮົາຕ້ອງເວົ້າເອງໄດ້. ຢ້ານວ່າຕ້ອງຊຸດນຳພໍ່ນຳຫຍັງຫັ້ນນະ ກໍຄືເວົ້າກັນເອງ. ເຮົາຕ້ອງເວົ້າເອງຫັ້ນນະ ປົກກະຕິຖ້າເປັນຮີດຄອງທາງບ້ານເຮົາເນາະ ກະຊິມີຜູ້ໃຫຍ່ຫັ້ນແຫຼະເວົ້າ. ໂດຍ ແຕ່ອັນນີ້ມັນເປັນຕ່າງຊາດ ເຮົາຕ້ອງເວົ້າກັນຕໍ່ສອງເດ້. ໂອ້ ກໍບໍ່ໄດ້ຕ່າງຊາດດອກ ແຕ່ວ່າມັນເປັນທາງໄທຫັ້ນນະ. ຄົນລະເມືອງ ຄົນລະແຂວງຊີ້ເນາະ. ແມ່ນ. ຄົນລະປະເທດຊ້ຳ. ເອົາງ່າຍໆ ກໍຄົນລະປະເທດຫັ້ນນະ. ສາມາດຕົກລົງກັບນ້ອງເອງໄດ້ເນາະ. ໂດຍ. ໃນຄວາມຄິດ ຖ້າວ່າເຈົ້າແຕ່ງງານກັບໜຸ່ມໄທອະ ໜຸ່ມໄທ ຫຼືວ່າໜຸ່ມຕ່າງປະເທດເນາະ ທີ່ວ່າບໍ່ແມ່ນບ້ານເຮົານີ້ນະເນາະ ຢາກໃຫ້ມາແບບມາແຕ່ງມາຂໍນີ້ໃນແບບສິນສອດຫຼາຍບໍ່? ກະບໍ່ຫຼາຍນະ. ຊິເອົາບໍ່ຫຼາຍ. ເຈົ້າຊິເອົາເທົ່າໃດ ແບບ ເພາະວ່າຖາມເຈົ້າໄດ້ເລີຍເດ້ ບໍ່ສຸດນຳພໍ່ ແຕ່ວ່າກໍຄືເຮົາສາມາດຄຸຍກັນໄດ້. ເຈົ້າຄິດວ່າຈະເອົາຄ່າດອງຫຼາຍບໍ່? ຄິດຍາກຢູ່ເດ້. ຄິດຍາກ. ຈັກໜ້ອຍເພິ່ນໄດ້ຍິນເຮົາວ່າຄ່າດອງແພງແລ້ວເພິ່ນຊິບໍ່ເອົາເຮົາ ເພິ່ນຊິບໍ່ຄຸຍນຳເຮົາເລີຍ. ຈັກໜ້ອຍວ່າ ໂອ້ ງາມກໍບໍ່ງາມຫັ້ນນະ ໂດຍ ສວຍກໍບໍ່ສວຍ ຄ່າດອງກໍແພງໆ ສາວລາວນີ້. ເຈົ້າບໍ່ກ້າເວົ້າບໍ່ບັດນີ້? ບໍ່ກ້າເວົ້າເດ້ ຈັກໜ້ອຍເພິ່ນຊິໄດ້ຍິນກ່ອນ. ໃຫ້ເພິ່ນມາຄຸຍເອງກ່ອນເນາະ. ແມ່ນ. ເອົາຫຼັກໆນີ້ ຮີດຄອງປະເພນີຂອງເຈົ້າເອງ ມີຫຍັງແດ່ນອກຈາກເງິນ? ນອກຈາກເງິນຄ່າດອງນະ ມີຫຍັງແດ່? ກະຊິມີຄຳສ່ຳນີ້ ແລ້ວກະມີງົວ. ມີເງິນ ມີຄຳ ມີງົວ ສາມຢ່າງບໍ່? ແມ່ນ. ອໍ ບໍ່ມີໄກ່ນ້ອຍໄກ່ຫຍັງເນາະ? ບໍ່ມີ. ໃຫ້ເພິ່ນເຂົ້າມາກ່ອນເພິ່ນວ່າເນາະ ບໍ່ກ້າເວົ້າອອກໄປ. ແມ່ນ ຈັກໜ້ອຍອ້າຍຊິບໍ່ໄດ້ເຂົ້າມາຄຸຍກັບນ້ອງເດ້. ໄດ້ຍິນຄ່າດອງແລ້ວຊິໄປເລີຍບໍ່? ໃຊ່. ສາມາດເວົ້າກັບນ້ອງເພິ່ນເອງໄດ້ເລີຍເນາະ ບໍ່ຈຳເປັນຕ້ອງວ່າຊິເຂົ້າທາງຜູ້ໃຫຍ່ຢ່າງດຽວເນາະ. ໂດຍ ຄືນ້ອງຫຼ້າສາມາດຕັດສິນໃຈໄດ້ເລີຍ. ແມ່ນ ອັນນີ້ມັນເປັນຄວາມຕັດສິນໃຈຂອງເຮົາເດ້. ສົມມຸດວ່າເຮົາເວົ້າເທົ່ານັ້ນ ເຮົາກະວ່າບອກພໍ່ເທົ່ານັ້ນເທົ່ານັ້ນຫັ້ນນະ ກະແບບ ສຳລັບແບບ ຄືປະເພນີຂອງລາວນີ້ເນາະ. ອໍ ມັນຊິເປັນນຳພວກຜູ້ໃຫຍ່ເດ້ ຜູ້ໃຫຍ່ຄຸຍກັນເອງວ່າຢາກໄດ້ເທົ່າໃດເທົ່ານັ້ນນີ້. ແຕ່ອັນນີ້ມັນເປັນຄົນລະປະເທດເດ້ ປະເທດໄທ ປະເທດລາວ. ໂດຍ ກໍເລີຍວ່າເວົ້າເອງກໍໄດ້ເນາະ. ໂດຍ. ໂດຍ ກໍປະມານນັ້ນເນາະ ສຳລັບ FC ທີ່ວ່າຖາມເຂົ້າມາ ຢາກມາແຕ່ງມາຂໍນ້ອງເລີຍເນາະ. ນ້ອງເພິ່ນວ່າຄຸຍກັບນ້ອງເພິ່ນເອງກໍໄດ້ເນາະ. ເຂົ້າມາຄຸຍກັບນ້ອງເພິ່ນເລີຍ ບໍ່ຈຳເປັນຕ້ອງວ່າໄປຫາເພິ່ນ ຜູ້ໃຫຍ່ເພິ່ນຢ່າງດຽວເນາະ. ໂດຍ. ຕົກລົງກັບເຈົ້າກ່ອນ ແລ້ວຄ່ອຍໄປຫາຜູ້ໃຫຍ່ຊີ້ບໍ່? ແມ່ນ. ໂດຍ ໂດຍ. ຫາກຕອນນີ້ນີ້ພ້ອມຈັກເປີເຊັນ? ກະ 100 ຫັ້ນນະ. ອີ່ຫຼີບໍ່? 100 ອີ່ຫຼີ ຫາເງິນກະ 100. 100 ເປີເຊັນເພິ່ນວ່າເນາະ ພ້ອມແບບວ່າ 100 ເລີຍ ພ້ອມທີ່ຈະສ້າງຄອບຄົວ 100 ເລີຍເພິ່ນວ່າ. ເອົາ ແນວໃດກໍປະມານນັ້ນເນາະທຸກຄົນເນາະ. ມື້ນີ້ກໍມາຢ້ຽມຢາມ ມາອັບເດດເລື່ອງລາວຂອງນ້ອງເພິ່ນຊື່ໆ ມາຫຼິ້ນຊື່ໆເນາະ. ໂດຍ. ຍັງບໍ່ໄດ້ມີນັດຕິເນາະ ສົງການເນາະ? ຍັງບໍ່ມີນັດເດີ. ໂດຍ ຍັງວ່າງ. ຂໍພູດໄທໄດ້ບໍ່? ພູດແມ່ ພູດແມ່ວະ. พี่ๆ คนไหนที่อยากมาเที่ยวลาวใช่ไหม ถ้าไม่มีบ่อนเที่ยวหรือยังไงก็มาเที่ยวที่ร้านหนูก็ได้นะ ถ้าว่ามาเยี่ยมยามหรือว่าอะไรก็ยินดีต้อนรับทางร้านเนาะ ວັນທີ ວັນທີ 13 14 15 ເນີ້ຍ 3 ວັນ. ຢູ່ຮ້ານເລີຍ? ຢູ່ຮ້ານ. ຖ້າສົມມຸດ ຖ້າວ່າພີ່ຢາກມາ ຫຼືວ່າຍັງໄງ ທັກມາບອກ ຫຼືຍັງໄງ ໜູຈະໄດ້ຕຽມຕົວລໍນີ້ນະ. ໂອ້ ເອົາແນ່ໆ ນີ້ຄືຊ່ວງສົງການຈະຫຼິ້ນຢູ່ຮ້ານເນາະ? ແມ່ນ ຖ້າກະຊິອອກໄປຫຼິ້ນອັນບ່ອນອື່ນກະຊິມີແຕ່ມື້ດຽວ ກາຍຫັ້ນກະຊິຫຼິ້ນຢູ່ຮ້ານຫັ້ນນະ. ບາງທີ FC ເພິ່ນ ຫຼືວ່າຄົນອື່ນ ຜູ້ໃຫຍ່ໃຈດີເພິ່ນຢາກມາຢ້ຽມຢາມທາງຮ້ານ ເຮົາກະຢາກຢູ່ຫັ້ນນະ ແນວເນີ້ຍ ຈະໄດ້ຢູ່ຕ້ອນຮັບເພິ່ນຫັ້ນນະ. ມາແບບວ່າທີລະຫຼາຍຄົນກໍໄດ້ບໍ່? ອໍ ໄດ້ ຫຼືວ່າ ທາງຮ້ານເຮົາກະມີເອື້ອຍເຮົາ ແລ້ວກະເດ້ນ້ອງສາວເຈົ້າຂອງຮ້ານນະ. ອໍ ຍິນດີຕ້ອນຮັບອັນນີ້. ເພິ່ນເວົ້າອັນ ຂໍພູດໄທນິດໜຶ່ງເພິ່ນວ່າເນາະ ທຸກຄົນ ທີ່ຖ້າຢູ່ນີ້ເນາະ ມີແບບສາວໆ ຫຼາຍຄົນ ມີທັງນ້ອງເຈົ້າຂອງຮ້ານ ແລ້ວກະເຈົ້າຂອງຮ້ານເນາະ. ໂດຍ. ແລ້ວກະນ້ອງເອງບໍ່? ແມ່ນ. ເປັນສາມສາວ. ແມ່ນ. ສາມາດມາຫຼິ້ນໄດ້ເນາະ ພ້ອມສະເໝີທຸກຄົນເລີຍ. ຖ້າວ່າຢາກມາຫຼາຍໆຄົນ ຢາກຊວນໝູ່ຊວນຄູ່ມາຫຼິ້ນນຳນ້ອງເພິ່ນນີ້ ກະຖືວ່າມາໄດ້ ເພິ່ນກະຖືວ່າຫຼິ້ນສົງການໄປນຳກັນເລີຍເນາະ. ແມ່ນ. ຫຼິ້ນສົງການໄປນຳກັນເລີຍ ແລ້ວກະ ແຖມໄດ້ມາເບິ່ງຮ້ານເບິ່ງຫຍັງເພິ່ນອີກເດ້. ແມ່ນ ຊິໄດ້ມາເບິ່ງ ກະບ່ອນທີ່ຢູ່ ແບບເຮົາເຮັດຈັ່ງໃດ ເຮັດຈັ່ງໃດຫັ້ນນະ. ໂອເຄຊະເນາະ ຝາກຮ້ານນ້ອງເພິ່ນນຳເດີທຸກຄົນ ສຳລັບ FC ທີ່ວ່າຢາກມາອຸດໜູນ ຫຼືວ່າຢາກມາຊັບພອດນ້ອງເພິ່ນເນາະ. ເອົາ ປະມານນັ້ນແຫຼະຈ້ະ ມີແຕ່ວ່າໃຫ້ນ້ອງເພິ່ນພັກຜ່ອນບາດນີ້ເນາະ. ແນວໃດກໍຂອບໃຈຫຼາຍໆ ທີ່ວ່າມາໂອ້ລົມນຳເຮົາເນາະ. ໂດຍ ສະບາຍດີນ້ອງຫຼ້າ. ໂດຍ ສະບາຍດີ.